ໃຈຍັງບໍ່ເຕັມເລີຍ ດ່ວນ ເຈັດຊີວິດຕິດຖ້ຳທີ່ລາວ ເຂົ້າສູ່ວັນທີ 4 ແລ້ວ ຍັງໄມ່ຮູ້ຊະຕາກຳ ສະບາຍດີພີ່ນ້ອງ ສະຫວັດດີຄ່ະ ພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ເຮືອນເດີພີ່ນ້ອງ ມື້ນີ້ ແລະ ມື້ນີ້ກໍຄືສາວຕຸກເອງກໍຕື່ນມາຕັ້ງແຕ່ເຊົ້າໆ ພີ່ນ້ອງຈ໋າ ຕື່ນມາໜຶ້ງເຂົ້າໃຫ້ບ່າວດອນ ເພາະວ່າມື້ນີ້ເພິ່ນຈະໄປສົ່ງປູນແຕ່ເຊົ້າໆເນາະພີ່ນ້ອງເນາະ ຕື່ນມາຕັ້ງແຕ່ເຊົ້າໆ ພີ່ນ້ອງ ມາເຫັນຂ່າວຂ່າວໜຶ່ງ ເລື່ອງລາວເລື່ອງລາວໜຶ່ງເນາະພີ່ນ້ອງ ທີ່ໃນຕອນນີ້ກຳລັງເປັນທີ່ສົນໃຈຂອງຄົນຫຼາຍໆປະເທດເນາະພີ່ນ້ອງ. ສາວຕຸກໄດ້ເຫັນຄລິບເຫັນຂ່າວຕັ້ງແຕ່ເມື່ອວານນີ້ລະພີ່ນ້ອງ ຕິດຕາມຂ່າວຄາວມາໂດຍຕະຫຼອດເນາະພີ່ນ້ອງ ໄປທາງໃດເລື່ອນໄປທາງໃດກໍເຫັນແຕ່ເລື່ອງລາວນີ້ເນາະພີ່ນ້ອງເນາະ. ເລື່ອງລາວທີ່ສາວຕຸກຈະເອົາມາເວົ້າໃນມື້ນີ້ກໍຄື ເປັນເລື່ອງລາວຂອງຄົນລາວທີ່ໄປ ແບບວ່າເຂົ້າໄປໃນຖ້ຳເນາະພີ່ນ້ອງ ເຂົ້າໄປໃນຖ້ຳເພື່ອຈະໄປຂຸດຫາແຮ່ຄຳ ເພື່ອແບບວ່າຫາແຮ່ຄຳ ເພື່ອແບບວ່າເອົາມາດຳລົງຊີວິດຫັ້ນນະພີ່ນ້ອງ ຫາລາຍໄດ້ ເວົ້າງ່າຍໆຊະພີ່ນ້ອງ ຫາລາຍໄດ້ ເພື່ອຫາລາຍໄດ້ມາຈຸນເຈືອຄອບຄົວເນາະພີ່ນ້ອງ. ແລ້ວເກີດເຄາະຮ້າຍພີ່ນ້ອງຈ໋າ ຝົນຕົກລົງມາແຮງ ເຮັດໃຫ້ນ້ຳນະໄຫຼເຂົ້າໄປໃນຖ້ຳເນາະພີ່ນ້ອງ ຈົນທຸກມື້ນີ້ກະຍັງບໍ່ສາມາດອອກມາໄດ້ເລີຍເນາະພີ່ນ້ອງ. ສາວຕຸກເຫັນຂ່າວນີ້ ເຫັນເລື່ອງລາວນີ້ກະ ໂອ້ຍ ພີ່ນ້ອງເອີຍ ຕົນສົງສານພີ່ນ້ອງຈ໋າ ຂໍໃຫ້ທັງເຈັດຄົນນະ ຈົ່ງປອດໄພເນາະພີ່ນ້ອງ ລໍຄອຍການຊ່ວຍເຫຼືອຈາກທີມກູ້ໄພເນາະພີ່ນ້ອງເນາະ. ສາວຕຸກຂໍເອົາໃຈຊ່ວຍພີ່ນ້ອງຈ໋າ ແລະ ສາວຕຸກເອງກະແບບວ່າແຮ່ງເບິ່ງກະແຮ່ງຄຶດອີ່ຕົນສົງສານພີ່ນ້ອງເອີຍ ຈາກທີ່ແບບວ່າຍ້ອນຄວາມທຸກ ຍ້ອນຄວາມບໍ່ມີເນາະພີ່ນ້ອງ ພາກັນເຂົ້າໄປຫາ ຫຼືວ່າເຂົ້າໄປຂຸດເອົາແຮ່ຄຳນະ ເພື່ອຈະມາແລກເປັນເງິນ ເພື່ອເອົາມາຈຸນເຈືອຄອບຄົວເນາະພີ່ນ້ອງ ແຕ່ວ່າເກີດເຄາະຮ້າຍພີ່ນ້ອງຈ໋າ ນ້ຳໄຫຼເຂົ້າຖ້ຳຈົນທຸກມື້ນີ້ຍັງອອກມາບໍ່ໄດ້ເລີຍເນາະພີ່ນ້ອງ. ຄືແບບວ່າທາງກູ້ໄພ ແລ້ວກະທາງຄອບຄົວເນາະພີ່ນ້ອງ ທີ່ແບບວ່າລໍຄອຍອັນທີ່ຈະຊ່ວຍເຫຼືອເນາະພີ່ນ້ອງ ໃນຕອນນີ້ກະຄືທາງກູ້ໄພ ແລ້ວກະທາງຄອບຄົວກະຄືສະແຕນບາຍຖ້າຢູ່ໜ້າຖ້ຳເນາະພີ່ນ້ອງ ເພື່ອຈະເຂົ້າໄປຊ່ວຍເຫຼືອທັງເຈັດຄົນເນາະພີ່ນ້ອງເນາະ. ຈັ່ງໃດສາວຕຸກເອງກໍຂໍເປັນກຳລັງໃຈ ແລ້ວກໍຂໍເອົາໃຈຊ່ວຍພີ່ນ້ອງ ຂໍໃຫ້ປາຕິຫານມີຈິງ ຂໍໃຫ້ທັງເຈັດຄົນນະ ຍັງຢູ່ລອດປອດໄພໝົດທຸກຄົນເນາະພີ່ນ້ອງ. ເຫັນແລ້ວອີ່ຕົນສົງສານພີ່ນ້ອງຈ໋າ ສາວຕຸກນະຕິດຕາມຂ່າວຄາວພີ່ນ້ອງ ເຫັນແລ້ວລະກະຫົດຫູ່ໃຈພີ່ນ້ອງເອີຍ ເຂົ້າໄປຢູ່ໃນຖ້ຳຈັກຊິກິນອີ່ຫຍັງ ຊິຢູ່ຫຍັງເນາະພີ່ນ້ອງ ນ້ຳກິນກະບໍ່ມີ ອາຫານການກິນກະບໍ່ມີ ມື້ນີ້ກະຕົກເປັນມື້ທີ 5 ແລ້ວພີ່ນ້ອງຈ໋າ ໄດ້ແຕ່ເອົາໃຈຊ່ວຍພີ່ນ້ອງ ແລ້ວໃນຄວາມໂຊກຮ້າຍກໍຍັງມີຄວາມໂຊກດີເນາະພີ່ນ້ອງ ຄວາມໂຊກດີຂອງຄົນລາວ ຂອງປະເທດລາວພີ່ນ້ອງຈ໋າ ທີ່ມີທາງປະເທດໄທເປັນເພື່ອນບ້ານ ເປັນເພື່ອນບ້ານທີ່ແສນດີພີ່ນ້ອງ ຄອຍຊ່ວຍເຫຼືອ ຄອຍແບບວ່າຊັບພອດຄົນລາວຢູ່ຕະຫຼອດເວລາເນາະພີ່ນ້ອງ. ທາງຄົນລາວນະໄດ້ສົ່ງຄຳຂໍໄປຍັງເພື່ອນບ້ານປະເທດໄທເນາະພີ່ນ້ອງ ແລ້ວກະແບບວ່າຢາກໃຫ້ທາງເພື່ອນບ້ານນະ ສົ່ງທີມກູ້ໄພນະ ມາຊ່ວຍເຫຼືອຄົນທີ່ຕິດຢູ່ໃນຖ້ຳທັງເຈັດຄົນເນາະພີ່ນ້ອງ. ແລ້ວເປັນສິ່ງທີ່ດີໃຈທີ່ສຸດນັ້ນກໍຄື ພໍທາງຄົນໄທໄດ້ຮັບຄຳຂໍຈາກປະເທດລາວເນາະພີ່ນ້ອງ ເພິ່ນບໍ່ປະຕິເສດເລີຍພີ່ນ້ອງຈ໋າ ພໍເພິ່ນຮູ້ຂ່າວຄາວເລື່ອງນີ້ນະ ເພິ່ນຕອບຮັບທັນທີເລີຍພີ່ນ້ອງ ແລະ ຕອນນີ້ກໍຄືລໍຄອຍເອກະສານຈາກຝັ່ງລາວອະນຸມັດວ່າໃຫ້ທາງຝັ່ງໄທນະ ເຂົ້າໄປຊ່ວຍເຫຼືອໄດ້ເນາະພີ່ນ້ອງ. ນີ້ແຫຼະພີ່ນ້ອງ ນ້ຳໃຈທີ່ແສນດີ ນ້ຳໃຈທີ່ຊ່ວຍໂດຍທີ່ບໍ່ຫວັງຫຍັງຕອບແທນເນາະພີ່ນ້ອງ ຄືທາງປະເທດໄທພີ່ນ້ອງຈ໋າ ຮູ້ວ່າທາງຄົນລາວເດືອດຮ້ອນ ທາງຄົນລາວຕ້ອງການຄວາມຊ່ວຍເຫຼືອ ທ ທາງປະເທດໄທບໍ່ລໍຊ້າ ແລະ ບໍ່ຄິດຫຍັງເລີຍພີ່ນ້ອງ ຕອບຮັບທັນທີເລີຍເນາະພີ່ນ້ອງເນາະ. ສາວຕຸກດີໃຈ ແລະ ຂໍຂອບຄຸນທາງຄົນໄທພີ່ນ້ອງ ທີ່ມີນ້ຳໃຈຕໍ່ຄົນລາວເຖິງຂະໜາດນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງຂ່າວໄປນຳກັນພີ່ນ້ອງຈ້າ. ດ່ວນ ເຈັດຊີວິດຕິດຖ້ຳທີ່ລາວ ເຂົ້າສູ່ວັນທີ 4 ແລ້ວ ຍັງໄມ່ຮູ້ຊະຕາກຳ ຝົນຕົກຊ້ຳ ນ້ຳມິດທາງອອກ. ເຫດການສຸດລະທຶກນີ້ເກີດຂຶ້ນທີ່ບ້ານພັນໄຊ ເມືອງລ່ອງແຈ້ງ ແຂວງໄຊສົມບູນ ສປປ ລາວ. ຊາວບ້ານເຈັດຄົນເຂົ້າໄປຫາແຮ່ທອງຄຳໃນຖ້ຳ ແຕ່ຈູ່ໆ ເກີດຝົນຕົກໜັກ ນ້ຳຖ້ວມທະລັກປິດທາງເຂົ້າອອກ ທຳໃຫ້ທັງໝົດຕິດຢູ່ຂ້າງໃນ ແລະ ໄມ່ສາມາດກັບອອກມາໄດ້. ອຸປະສັກທີ່ຍາກລຳບາກທີ່ສຸດ ຄືສະພາບຖ້ຳແຫ່ງນີ້ເປັນຮູແຄບມາກ ຄົນຕົວໃຫຍ່ໄມ່ສາມາດເຂົ້າໄດ້ ຕ້ອງໃຊ້ວິທີຄລານເຂົ້າໄປລຶກກວ່າ 100 ເມດ. ແຖມເມື່ອຄືນທີ່ຜ່ານມາ ຍັງມີຝົນຕົກລົງມາຊ້ຳອີກ ທຳໃຫ້ລະດັບນ້ຳບາງຈຸດພາຍໃນຖ້ຳຍັງໄມ່ລົດລົງເລີຍ. ຕອນນີ້ທາງການແຂວງ, ຊາວບ້ານ ແລະ ບໍລິສັດເໝືອງຂອງຈີນໃນພື້ນທີ່ ກຳລັງລະດົມເຄື່ອງຈັກເຮ່ງສູບນ້ຳອອກຢ່າງສຸດຄວາມສາມາດ. ທາງດ້ານທີມກູ້ໄພລາວ ໄດ້ເດີນທາງລົງພື້ນທີ່ສະແຕນບາຍແລ້ວ. ນອກຈາກນີ້ຍັງໄດ້ປະສານງານດ່ວນມາຍັງກູ້ໄພຝັ່ງໄທ ເພື່ອຕຽມສົ່ງທີມນັກປະດານ້ຳເຄຟໄດຟ໌ສະເພາະທາງຂ້າມປະເທດໄປສະໜັບສະໜູນພາລະກິດຄົ້ນຫາທັນທີ. ມາຮ່ວມສົ່ງກຳລັງໃຈໃຫ້ທີມກູ້ໄພທຸກພາກສ່ວນ ແລະ ຂໍໃຫ້ປາຕິຫານມີຈິງ ຂໍໃຫ້ທັງເຈັດຊີວິດລອດກັບອອກມາຫາຄອບຄົວໄດ້ຢ່າງປອດໄພຄັບ. ນີ້ພີ່ນ້ອງ ອັນນີ້ຄືທາງຄົນລາວນະ ໄດ້ຂໍຄວາມຊ່ວຍເຫຼືອໄປຫາຄົນໄທເນາະພີ່ນ້ອງ ແລ້ວທາງຄົນໄທນະຕອບຮັບທັນທີເລີຍພີ່ນ້ອງຈ້າ. ອັນນີ້ຄືຄົນລາວເອົາລົງເນາະພີ່ນ້ອງ. ຂໍຊົມເຊີຍນ້ຳໃຈຂອງອ້າຍປອນ ກູ້ໄພຊື່ດັງຈາກປະເທດໄທ ທີ່ພ້ອມເຂົ້າຊ່ວຍເຫຼືອພີ່ນ້ອງຊາວລາວທັງເຈັດຄົນທີ່ຕິດຢູ່ພາຍໃນຖ້ຳບ້ານພັນໄຊ ເມືອງລ່ອງແຈ້ງ ແຂວງໄຊສົມບູນ. ຕອນນີ້ລໍຖ້າພຽງແຕ່ໜັງສືອະນຸຍາດທາງການຈາກຝ່າຍລາວ ເພື່ອເຂົ້າປະຕິບັດພາລະກິດຊ່ວຍເຫຼືອຢ່າງເຕັມທີ່. ຂໍໃຫ້ທັງເຈັດຄົນປອດໄພ ແລະ ອອກມາໄດ້ໂດຍໄວເດີ. ນີ້ພີ່ນ້ອງ ຄືແບບວ່າທາງຄົນລາວນະໄດ້ຂໍຄວາມຊ່ວຍເຫຼືອໄປຍັງທີມກູ້ໄພຂອງພີ່ປອນເນາະພີ່ນ້ອງ. ທາງພີ່ປອນກໍ ໂອ້ຍ ພີ່ນ້ອງເອີຍ ເປັນວີລະບຸລຸດຂອງຄົນລາວອີ່ຫຼີພີ່ນ້ອງ ເປັນທັງວີລະບຸລຸດຂອງຄົນໄທ ແລະ ຄົນລາວພີ່ນ້ອງຈ໋າ. ທາງຄົນລາວສົ່ງຄຳຂໍ ຫຼື ສົ່ງຂໍຄວາມຊ່ວຍເຫຼືອ ເພິ່ນບໍ່ປະຕິເສດພີ່ນ້ອງ ຕອບຮັບທັນທີເລີຍເນາະພີ່ນ້ອງ. ສາວຕຸກເອງຕ້ອງຂໍຂອບຄຸນທາງພີ່ປອນ ແລະ ທາງນ້ຳໃຈຂອງຄົນໄທທີ່ສຸດເລີຍພີ່ນ້ອງ ທີ່ບໍ່ເຄີຍລືມຄົນລາວເລີຍເນາະພີ່ນ້ອງເນາະ. ນີ້ລະພີ່ນ້ອງ ນ້ຳໃຈຂອງຄົນໄທພີ່ນ້ອງຈ໋າ. ຊິບໍ່ໃຫ້ຄົນລາວນະຮັກປະເທດໄທ ຮັກຄົນໄທໄດ້ຈັ່ງໃດພີ່ນ້ອງ ໃນເມື່ອທຸກໆຄັ້ງທີ່ຄົນລາວຕ້ອງການຄວາມຊ່ວຍເຫຼືອ ທາງຄົນໄທບໍ່ເຄີຍປະຕິເສດ ທາງຄົນໄທຄອຍຊ່ວຍເຫຼືອ ແລະ ຄອຍສະໜັບສະໜູນທຸກໆເວລາເນາະພີ່ນ້ອງ. ຢ່າງເຊັ່ນ ເຫດການນີ້ກໍຄືກັນເນາະພີ່ນ້ອງເນາະ ທີ່ຄົນລາວທັງເຈັດຄົນທີ່ເຂົ້າໄປຫາແຮ່ຄຳ ແລະ ຖືກນ້ຳນະໄຫຼເຂົ້າໄປໃນຖ້ຳຈົນແບບວ່າບໍ່ສາມາດອອກມາໄດ້ ກໍຄືທາງຄົນລາວກະໄດ້ສົ່ງຄຳຂໍໄປຂໍຄວາມຊ່ວຍເຫຼືອຈາກຝັ່ງໄທເນາະພີ່ນ້ອງ. ທາງຝັ່ງໄທບໍ່ປະຕິເສດ ຕອບຮັບທັນທີເລີຍເນາະພີ່ນ້ອງເນາະ. ຄືທາງກູ້ໄພຢູ່ທີ່ປະເທດລາວ ເພິ່ນກະຕອນນີ້ກະກຳລັງຊ່ວຍເຫຼືອ ກຳລັງສູບນ້ຳ ກຳລັງຊ່ວຍເຫຼືອ ກຳລັງສູບນ້ຳ ເພື່ອຢາກໃຫ້ນ້ຳນະອອກມາຈາກຖ້ຳໂດຍໄວເນາະພີ່ນ້ອງ. ຈັ່ງໃດສາວຕຸກເອງກະຂໍໃຫ້ທັງເຈັດຄົນນະປອດໄພ ແລ້ວກະຂໍໃຫ້ທາງກູ້ໄພທັງໄທ ແລະ ລາວສູ້ໆເນາະພີ່ນ້ອງ ຊ່ວຍເຫຼືອຊາວບ້ານຊາວລາວທັງເຈັດຄົນອອກມາໄດ້ໂດຍໄວເນາະພີ່ນ້ອງ. ສາວຕຸກເອງກະຂໍເປັນກຳລັງໃຈໃຫ້ ແລ້ວກະຂໍເອົາໃຈຊ່ວຍ ຂໍໃຫ້ທັງເຈັດຄົນອອກມາຢ່າງປອດໄພທັງໝົດເລີຍເນາະພີ່ນ້ອງເນາະ. ສາວຕຸກເອງກໍຂໍເອົາໃຈຊ່ວຍພີ່ນ້ອງຈ໋າ. ເຮົາກໍມາຄອຍຕິດຕາມຂ່າວຄາວໄປນຳກັນ ຄອຍເອົາໃຈຊ່ວຍໄປນຳກັນ. ຂໍໃຫ້ທັງກູ້ໄພ ແລະ ທັງເຈັດຄົນທີ່ຢູ່ໃນຖ້ຳນະ ຢູ່ລອດປອດໄພໝົດທຸກຄົນເລີຍເນາະພີ່ນ້ອງເນາະ. ເຮົາກໍມາຕິດຕາມຂ່າວໆໄປນຳກັນເດີ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.